ଆଉଛେଁ। କାଁ ଲାଗି ଚିଲ୍ଲଉଥିସୁ ରେ? ଶୁନ ତ। ହଁ। ହେ ଗ୍ୟାସ୍ ଥି ସେ ପାତଲ ଘଟା ଆଉ ବାଇଗନ ଚୁଟଚୁଟା ବସେଇ ଦେଇଛେ, ହଁ, ହେଲା? ହଁ। ହେଟା କେ ଟିକେ ଦେଖୁଥିବ। ହଁ। ଧୁଙ୍ଗରା ହେବା କଥା ନାଇଁ କି ଜଲବାର କଥା ନାଇଁ। ଯଦି ଜଲଲା, ତାରପରେ ମତେ ଚିହ୍ନବ। ଓହୋ, ତୋର କହବାର ମାନେ ମୁଇଁ ଚୁଲମୁଡ଼ା ଯାଇକିରି ହେଟା ଜୁଗେଇଥିମି, ଆର୍ ତୁଇ ବସେଇକିରି ଆଡ଼େ ବୁଲି ଯିବୁ। ମୁଇଁ ବୁଲି ଯାଉଛେ? ହଁ। ମୁଇଁ ପାଏନ୍ ଧରିକି ଆସୁଛେ। ଯଦି ଏତେ ତକଲିଫ ଅଛେ, ଯ ପାଏନ୍ ଧରିକି ଆସବ, ମୁଇଁ ଦେଖୁଛେ, ଯ। ମୁଇଁ ଗରିଆ ଧରିକିରି ପାଏନ୍ ନେଇ ଯାଇ ନାଇଁ ପାରେ। ଇ ମାଝି ବୁତା କିଏ କରବା ରେ ବୁଆ? ମୁଇଁ ଯାଉଛେଁ, ତୋର ଚୁରଚୁଟା ଦେଖି ଦଉଥିମି, ତୁଇ ଜଲଦି ଆଇବୁ ଯା। ହଁ, ମୁଇଁ ଆସୁଛେ, ଦେଖୁଥିବ ହେଟାକେ। ଓଏ ଗୋ ଏ, ଆଲୁ ଚପ୍ ର ବୁଆ। ଏ, କାଁ ହେଲା ବେ? ଚୁହ୍ଲା ଥି ବାଇଗନ୍ ଲଗେଇ ଦେଇଛେଁ, ସିଝିଲେ ବାହାର କରିଦେବ। ତୋର ବାଇଗନ୍ ପୁଡୁ କି ନାଇଁ ପୁଡୁ, ମୋର କାଁ ଯିବା ବେ? ହଁ, ହଁ, ଯା, ଯା, ହଁ, ହଁ, ଯା, ଯା, ଯା। ବାଇଗନ୍ ପୁଡୁଛେ। ଯେତେବେଲେ ମୁଇଁ ଇ ସମିଆ ଥି ପାଏନ୍ ନେଇ ଆଏସି, କୁହା ନଡ଼ିଆ ଫାଟସି। ହେ, ହେ, ମାଇପ ଡାଙ୍ଗରି ଝୁଲିଆ ବକ୍, ଯେତେବେଲେ ଦେଖଲେ ଜୁଗିଥିବା ନଲକୁଆନୁ, ଝୁରି ଜୁଗଲା ଲେଖେ, ମାଇପର ପରି ଛେଲ୍। ଆଇଲା ମାଇପର ଲଭର ଲେଡି ଆଇଲା। ମତେ ଦେଖିଦେଲେ କି ତାର୍ ଦିହିତି ଜୁଏ ଜଲି ଯାଏସି। ହେ ଅଇଁଠା ଖାଲି ଫିକି ଦେଲେ ଯେନ୍ତା କୁକୁର ମାନେ ପଲେଇ ନାଇଁ ଆଏସନ୍, ହେ ମୋର୍ ପଛେ ହେନ୍ତା ନର୍ଦି ଆଏସି। ହଁ, ଆସୁ ନ, ଆସୁ। ଆଜି ଯଦି ଲାଗଲା ବେଲେ ନାଇଁ କେଁ, ତାକେ ନି ଛାଡ଼େ। ଆଜ୍ ତାର୍ ଦିନେ କେ ମୋର୍ ଦିନେ। ହଁ। ହ୍ୟାଲୋ, ଏ, ଯେତେବେଲେ ମୁଇଁ ଇ ଟାଇମ୍ କେ ପାଏନ୍ ନେଇ ଆଏଲେ, ହେତେବେଲେ ଆସିକିନା ପାଏନ୍ ମାରୁଥିସୁ ଯେଇନ, ବିଲେଇ ଲେଖେ ଜୁଗିଥିସୁ ଖାଲି। କାଁ ବଏଲୁ? ନିଜକେ ନୁକରଟେ ବୋଲି ଭାବୁଥିବୁ? ଯେତେବେଲେ ଯାହିଁ ଯାଏସି ହେ ମାଇକୁତିନି କୁକୁର ବାଗି ପଛେ ପଛେ ଆଉଥିସୁ। ନିଜକେ କାଣା ଭାବସୁ, ହାଁ? କାଣା ଭାବସୁ ତୁଇ? କାଁ ବଏଲୁ? କାହାକେ ମାଇକୁତିନି କୁକୁର ବଏଲୁ ରେ? ତୁଇ ମାଇପର ଖେଡ଼ଖେଡ଼ି। ଭାଗ ରେ, ତୋର ସାଙ୍ଗେ ମୋର୍ କିଛି କଥାବାର୍ତ୍ତା ନାଇନ, ମୋର୍ ଘରେ କେତେ କବାର୍ ଅଛେ ଜାନିଛୁ, ଖସା ତୋର ଗରିଆ। ଉଠ ରେ ଗନ୍ଧରି, ତୋର୍ ଘରେ ଖାଲି କାମ୍ ବୁତା ଥିସି ନି, ଆଉ ମୋର୍ ଘରେ କାମ୍ ବୁତା ନାଇନ। ହାଁ। ବୁଆ ଗୋ, ତୋର୍ କାଁ କବାର୍ ଅଛେ ରେ? କେଭେ ତ ବି ସେ ଖେତେ ପହ୍ଲା ରୁଇ ଯିବାର୍ଟା କି କେନ୍ସି ଦି ଯିବାର୍ଟା ନାଇଁ ଦେଖି, ଭାତ୍ ତୁନ୍ ଟିକେ ରାନ୍ଧୁଛେ, ସେଥି ବେଲେ କହୁଛି କି କବାର୍ କରୁଛେ, ହେଟା ତ ଅଲସୁଆନ୍ କାମ୍ ଆଏ ରେ। ମତେ କାଣା ଅଲସୁଆନ୍ କହୁଛୁ ରେ ପୁଟକି ବେଙ୍ଗ? ମାଇପର୍ ଯାତ୍ରା ବାଲି ବାଗି ଦିଶୁଛେ ଆଉ। ଏ, କାହାକେ ଯାତ୍ରା ବାଲି କହେଲୁ ରେ? ନିଜେ ସାଥେ ଡଣାର ବାଣି ଲେଖେ ଦିଶୁଛୁ ଆଉ। ମାଇପର୍ ପନରି ଛେଲ୍। ମତେ ତୁଇ ପନରି ଛେଲ୍ କହୁଛୁ? ନିଜକେ ଦେଖ ତ, କାଲି ଘୁଷୁରି ବାଗି ଦିଶୁଛେ, ଆଉ ମତେ କହୁଛେ। ହଁ, ହଁ, ଏନ୍ତା କଥା କହୁଛୁ, ଯେନ୍ତା କି ତୋର୍ ବର୍ ମତେ ଖାଇବାର୍ କେ ଦଉଛେ। ମୋର୍ ବର୍ ଆଡ଼େ କେନ୍ତା କଥା ଆନୁଛୁ ରେ? ମାଇପର୍ ଅଲାଜୁକିଏ, ତୋର୍ ବର୍ କେ ଦେଖବୁ ଯା, ହେ ବାଟେ ଘାଟେ କେନ୍ତା ଗଡ଼ଗୁଡୁଥିସି ଯେ। ମୋର୍ ବର୍ ଗଡ଼ଗଡ଼ଲା ଯେ ତୋର୍ ଆଖିଟା ଦିଶିଗଲା। ଆଉ ତୋର୍ ବର୍ ଯେନ୍ ଗଞ୍ଜେଇ ପିଇକରି ଛୁଆ ନାଇଁ ଜାନଲା, ପିଲା ନାଇଁ ଜାନଲା, ସକାଲ ନାଇଁ ଜାନଲା, ରାତ୍ ନାଇଁ ଜାନଲା, ଯେନ୍ କୁକୁରଟେ ବି ମୁତି କରି ତାର୍ ମୁହେଁ ପଲେଇ ଗଲେ ଜାନି ନାଇଁ ପାରେ ରେ ତୋର୍ ବର୍। ବହୁତ ମୁହଁ ବଡ଼ି ବଡ଼ି କଥା କହୁଛୁ। ମୁଇଁ ଜାନିଥିଲି, ମୁଇଁ ଜାନିଥିଲି ତୁଇ ଇନକେ ଆସଲେ ମୋର୍ ସାଙ୍ଗେ ଲାଗବୁ ବେଲିକିନା। ହଁ, ତୋର୍ ସାଙ୍ଗେ ଲାଗିକିନା ମୋର୍ ମୁହଁ ଗନ୍ଧାବାର୍ ନାଇଁ ନ। ଭାగ్, ତୋର୍ ଗରିଆ ନେଇକି ଇନୁ ଭାଗ୍। ହଁ, ମତେ ବି ତୋର୍ ସାଙ୍ଗେ ଲାଗିକରି ମୋର୍ ବି ମୁହଁ ଗନ୍ଧାବାର୍ ନାଇଁ ନ। ଆର୍ ତୋର୍ ଛିଲା ପାଏନ୍ କେ ମୁଇଁ କାହିଁ ନେତି ଯେ, ମୁଇଁ ଯାଉଛେଁ ଅଲଗା ନଲକୁଆନୁ ପାଏନ୍ ନେମି, ଆଉ ହେନକେ ଯଦି ତୁଇ ଗଲୁ କିନି ଦେଖବୁ, ତତେ ମାରମି ନାହେଲେ ମୁଇଁ ମରମି, ମାଇପର୍ ପନରି ଛେଲ୍। ମତେ ମାରବୁ? ଦେଖମି ତ କେନ୍ତା ତୁଇ ମତେ ମାରୁଛୁ, ମୁଇଁ ଦେଖମି ତ କେନ୍ତା ମତେ ମାରୁଛୁ। ହଁ, ଦେଖବୁ ମାଇପର୍ ପନରି ଛେଲ୍। କାହିଁ ଗଲା, କେତେବେଲେ ଆଇବା ଯେ? କାଣା ଭାବସି ହେ ନିଜକେ, ହାଁ? ମାରିଦେମି ହେତାକେ। ହେତାକେ ନାଇଁ ଛାଡ଼େ, ଜହର ଦେଇକି ମାରିଦେମି ହେତାକେ। ହାଁ? ବିଷ ଦେଇକି ମାରିଦେମି। କାଣା ଭାବୁଛେ ମତେ ହେ, ହାଁ? କାଁ ହେଲା ରେ? କାଁ କଲି ଯେ ମତେ ମାରିଦେବୁ? କାଁ ଗଲତି କରିଛେଁ ମୁଇଁ? ତୁଇ ତ ବଏଲୁ, ତୁନ୍ ତୁନା ଉତରେଇକି ରଖିଦେଇଥିବ ବଏଲୁ। ମୁଇଁ ରଖିଦେଇଛେଁ, ଘର ଦୁଆର ବି ବନେଇ ଦେଇଛେଁ। ଆର୍ କାଣା ତୋର ଅସୁବିଧା ହେଲା ଯେ ମତେ ମାରିଦେବୁ? ତମକୁ ନାଇଁ କହବାର୍ ହୋ। କିଏ ତତେ କାଣା କହେଲା ଯେ ଏନ୍ତା ହଉଛୁ? ଏ ମଦୁଆ ବିନୋଦର କନ୍ୟା ବିନି, କାଲି ଘୁଷୁରି ବାଣ୍ଟି ଗୁଲି ମତେ କହୁଛେ। ସେ ନଲକୁଆ ପାଖେ ଆସିକି ଝଗଡ଼ା ଲାଗୁଛେ ମୋର୍ ସାଙ୍ଗେ। ତାର ତ ଇଜ୍ଜତ ମହତ ବୋଲି ଟିଖେ ନାଇଁ ନ, ଆଉ ମୋର୍ ସାଙ୍ଗେ ଲାଗି ମରୁଛେ। ହେତାକେ ବିଷ ଦେଇକି ମାରିଦେମି, ନାହେଲେ ହେତାକେ ଉଚକି ମାରିଦେମି, ବୁଝଲ? ଏ ବେଟା ରେ, ତୋର ଇ ଡେନା ଥି ଏତ୍କି ତାକତ ଅଛେ? ହେ, ତମର ଲାଡ଼ ଗେଲ ହେତ୍କି ରଖ। ଚଲ ଖାନା ଖୁନି ଖାଇମା। ତୁମେ ହେ ପାତଲ ଘଟା ଆଉ ସେ ବାଇଗଣ ଚୁଚୁଟା ଉତରାଲ? ଉତରେଇ ଦେଇଛେଁ। ହଉ, ହଉ, ଆସ, ମୁଇଁ ବାଢୁଛେଁ। ତୁଇ ତ ଘଣ୍ଟା ଘଣ୍ଟା ଯାଇକରି ଗାଲି ଲାଗୁଛୁ ରେ ମାଝି ନଲକୁଆଁ ନ। ଏ, ଆସ। ଚାଲ ଦେ। ହେ ନିଜକେ କାଣା ଭାବସି ଯେ କିଏ ଜାନେ? ମାଏପର୍ ପଡ଼ରି ଛେଲ୍ ଖେଡ଼ ଖେଡ଼ି ନି ତ। ହେତାକେ ନାଇଁ ଛାଡ଼େ। ମାରମି ବେଲେ ମାରମି, ପୁରା ଟଟି ଚିପି କରି ପୁରା ମାରମି। ଏ ବାବୁର, ମୁଇଁ କାଁ ଭୁଲ କଲି ଗୋ, ଯେ ତୁଇ ମତେ ମାରମି କହୁଛୁ? ତମକୁ ନାଇଁ କହବାର୍ ଗୋ, ହେ ପଡ଼ରି ଛେଲ୍ ବନିତାର କଥା କହୁଛେଁ। ଓହୋ, ହେତାର କଥା କହୁଛୁ। ମୁଇଁ କାଁ କରମି ସେଥି? ହଁ, ଦେଖ ନା, ତାର ଦିହେ ଜୀବନ ନାଇନ, ମୋର୍ ସାଙ୍ଗେ ଲାଗି ଯାଉଛି। ଆଚ୍ଛା, ତୋର ଦିହେ ଲାଗୁଥିଲା? ଆଉ? ତୁଇ ଲାଗି ନାଇଁ ପାରଲୁ? ହେ, ମଝା ନା ଖୁଲି ହେଇଗଲା, ନଲକୁଆଁ ନ, ନାହେଲେ ତ ତାହାକେ ମୁଗ୍ ଦଲା ଲେଖେ ଦଲି ଦେଇଥିତି, ପାତଲ ଘଟା ଲେଖେ ଚିଟକି ଦେଇଥିତି। ମୁଇଁ ନୁନ୍ ମିର୍ଚା ଆର୍ ହେଣ୍ଡୁଆ ଧରିକରି ଯାଇଥିତି, ଚଟନି ବନେଇକରି ଖାଇଥିତା, ନାଇଁ କେଁ? ତୁମେ ଖେଚର ନାଇଁ ଲାଗ ତ ଇନୁ, ମୋର୍ ଜୀବନ ଆଗେ ଥମ ଥମ ଯାଉଛି, ତୁମେ ଖେଚର ଲାଗୁଛ। ଇଏ ବାଗ, ସତେ ଯେନ୍ତା ତୁଇ ପାହାଡ଼ ଫଟେଇକରି ଏଇଥିଲେ ଲାଗୁଥିବ ନା ରେ? ଆରେ ମୋର୍ ବାଇଗଣ ବହରି ଦେଲ। ବାଇଗଣ କେତେବେଲୁ ବହରା ହେଲା ବେ, ହେଟା ଯିମି ଫେର୍ ଚଟନି ବନାବି କେଁ? ଯା। ହଁ, ଚାଲ, ମୁଇଁ ଭାତ ବାଢୁଛେଁ, ଆସ। ଚଟନି ପହଲା ବନାବୁ, ଏଟା ଭାତ ବାଢ଼ଲେ ହେବା କେଁ? ଶଲା ମୋର୍ ପେଟେ ଯେ ଚୁହା ଦୌଡ଼ି ବସଲା ନ। ପୁରା ବାଇଗଣ ପୁଡ଼େଇ କହେଲା, ବାହାର କରିଦେଲି। ଯେ ପାଏନ୍ ନାଇଁ ଯାଇଛେ ଯେ ସେ ମାର୍ ଲାଗି ଯେ ବଲ, ଶଲା। କାଁ କହେବୁ ରେ, କାଁ କରୁ କହ ତ, ମା ବାଝାଲି ନା। ହେ ମନୁଷଟା କାହିଁ ଗଲା ଯେ ଫିର୍ ଥରେ? ମୁଇଁ ଜାନିଛେଁ। ହେଟା ପିଇ କରି କାହିଁ ଗୁଟେ ଗୁନ୍ଦଲେ ହଉଥିବା। ଯେନ୍ ଇ ସବୁ କାମ୍ ନି କରବାର୍, ଇ କାମ୍ ଲାଗି ନି କେ ମୁଇଁ ପାଞ୍ଚ ଲୋକର୍ ଆଗେ ହିନିସ୍ତା ହଉଛେଁ। ତା ଲୋକକେ କାଣା କହେମି? କୁକୁର୍ ଲେଜ୍ କେବେ ସିଧା ହେସି ଭେଲ୍? ଆଉ ହେ ମନୁଷର ଲେଜ୍ କେବେ ସିଧା ହେବା? ଯାଏସି ରେ ବୁଆ, ହେତାକେ ଖୁଜମି, କାହିଁ ଗଲା ଯେ। ହେ, ଆଲୁଚପ୍ ରେ ବୁଆ, ମତୁଆଲ ଗାଡ଼ସୁଆ, ଫେର୍ କେନ୍ ଢୁଡ଼ା ନଲିଆ ନୁ ପିଇ କରି ପଡ଼ିଥିବା କୁକୁର୍ ଲେଖେ। ହେ କାଣା ଛୋଟ୍ ଛୁଆ ଏ, ସବୁବେଲେ ଖୁଜି ଯିବାର୍ ପଡ଼ବା ହେ ଗାଡ଼ସୁଆକେ? ମୋର୍ ସାଙ୍ଗେ ସାଙ୍ଗେ ଆଇବୁ, ଏଁ? ହଁ। ଡରବୁ ନାଇଁ, ଦାଦା ଅଛେ ମୁଇଁ, ଆ। ଆଉଛୁ? ହଁ, ପହଞ୍ଚିଲି ନା, ପହଞ୍ଚିଲି ନା। ଆ ୟାର, ଆ। ଆବେ, ମୁଇଁ ତ ପହଞ୍ଚି ଗଲି ନେ ବେ, ତୁଇ କେନ୍ତା ହେତେ ପଛେ ଅଛୁ, ହାଁ? ଆ, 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 ଆ। ଆ, ଆ, ଆଉଛେଁ, ଆଉଛେଁ। ଇ ଘରଟା କେନ୍ ଆଡ଼େ ପଲେଇଗଲା କେଁ? ଆଗାଡ଼େ ଥିବା ବାଗିର୍ ଲାଗୁଛେ। ଆଗେ। କି ପଛାଡ଼େ ରହିଗଲା ରେ? ପଛାଡ଼େ କେ ପଲେଇଗଲା ଲେଖା ଲାଗୁଛେ। ମତେ ତ ଡାଉଟ ଲାଗୁଛେ ଭାୟା। ନା ଗୋ, ତୁମେ ଇନୁ କାଣା କରୁଛ? ମୁଇଁ ଇ ବାଟେ ଯାଉଛେଁ କାଏଁ ଯେ ଘରକେ? ତୁମେ ଇତାର୍ ସାଙ୍ଗେ କାଁ ହେଲା ସାଙ୍ଗ ହେଇଛ? ଇତାର୍ ସାଙ୍ଗେ ସାଙ୍ଗ ନାଇଁ ହେମି କାଏଁ ରେ? ଇଟା ମୋର୍ ଛୁଆ ଦିନର୍ ସାଙ୍ଗ ଆବେ, ଆମେ ଏକାସାରି ଝାଡ଼ା ବି ଯାଉଥିଲୁ। ହେ ଗୋ ଏ, ତମକୁ ଆଉ କିହେ ନାଇଁ ମିଲଲେ ସାଙ୍ଗ ହେବାର୍ ଲାଗି, ଇତାକର୍ ସାଙ୍ଗେ ତୁମେ ସାଙ୍ଗ ହଉଛ, ହାଁ? ଇବା, ତୁଇ ବି ଆଇଛୁ? ହଁ, ତୁଇ ଏତେ ଲେଟ୍ କେନ୍ତା କଲୁ ରେ? ଇତାର କଥା କହୁଛୁ। ଆରେ, ଏଟା ମୋର୍ ଛୁଆ ଦିନର୍ ସାଙ୍ଗ ଆବେ, ମୋର୍ କଲଜାର ଫାଲେ ଆଏ, ବୁଝଲୁ କି? କଲଜାର ଫାଲେ ଆଏ ଯେ କାଟିକିନା ଫିକି ଦିଅ, ଆଉ ସାଙ୍ଗ ହୁଆତି ନାଇଁ ନ। ଆରେ। କେତେ ଥର ମୁଇଁ ମନା କରମି ସାଙ୍ଗ ହେବାର୍ ଲାଗି, ହାଁ? ଇତାକେ ଇ ମୁନୁଷକେ କହି କହି ଥକି ଗଲି ନା। ହେତା ସାଙ୍ଗେ ସାଙ୍ଗ ନାଇଁ ହବୁ, ନାଇଁ ହବୁ, ତତେ କଥା ଶୁନବାର୍ ଲାଗି ବେଶୀ ଭଲ୍ ଲାଗୁଛେ, ନାଇଁ ତ? ଦେଖୁଛ ତାର୍ କନିଆ କେନ୍ତା କହୁଛେ, ଆଉ ହେତାର୍ ସାଙ୍ଗେ ତୁମେ ସାଙ୍ଗ ହଉଛ? ହେତାର୍ କନିଆ କାଣା କହୁଛେ? ଭଲ୍ କହୁଛେ ଲେଖେ ଲାଗୁଛେ। କାଣା ଭଲ୍ କହୁଛେ? ତୁମେ କାଣା ଶୁନୁଛ କାନେ, ହାଁ? ଏ, ହେ, ନାଇଁ, ନାଇଁ, ଠିକ୍ ଅଛେ, ଠିକ୍ ଅଛେ। ମୁଇଁ ଯଦି ଏତାର୍ ସାଙ୍ଗେ ସାଙ୍ଗ ନାଇଁ ବେଲେ ତୋର୍ ସାଙ୍ଗେ ସାଙ୍ଗ ହେମି କେଁ? ଦେଖୁଛ, ଦେଖୁଛ, କେନ୍ତା କଥା କହୁଛନ୍, ଦେଖୁଛ? ତୁମେ ହେମାନକର୍ ସାଙ୍ଗେ କେନ୍ତା ମିଶସ, ମୁଇଁ ବୁଝି ନାଇଁ ପାରେ ତୁମର୍ କଥା। ତୁମକୁ ଏଟା ଭଲ୍ ଲାଗ୍ସି, କୁହ ତ ମତେ? ମୋର୍ ସାଙ୍ଗ ଏ ନା ବେ, ମୁଇଁ ହେତେକେ ଛାଡ଼ି ନାଇଁ ପାରେ ୟାର, ତତେ ପଛେ ଛାଡ଼ି ଦେମି କେତେବେଲେ। କାଁ କହେଲୁ ତୁଇ? ନାଇଁ ଗା, ମୁଇଁ ଇଟା କହୁଛେଁ ଯେ ମୁଇଁ ହେତେକେ ବି ଯେନ୍ତା ଛାଡ଼ି ନାଇଁ ପାରେ, ତତେ ବି ହେନ୍ତା ଛାଡ଼ି ନାଇଁ ପାରେ କହେଲି। ଜାନଲୁ, ଜାନଲୁ, ମୋର୍ କାଣା ଦଦା କହେମି ନା, ଦଦା କହେମି ନା? ହଁ, ଦଦା କହ, ଭାଇ କହ, ଯେନ୍ଟା କହେଲେ ଚଲବା। ଦଦା, ଦଦା, ମୋର୍ ଦଦା କେତେ ରେସପେକ୍ଟ, ରେସପେକ୍ଟ, ରେସପେକ୍ଟ ଦଉଛେ ଦେଖ। ରେସପେକ୍ଟ। କେତେ ପିଇଛ ଯେ ଦେଖ, ମୁହଁ ନୁ କଥା ପଦେ ନାଇଁ ବାହାରବାର। ଆର୍ ସେଠି ତୁମର ଦାଦା ରେସପେକ୍ଟ ଦଉଛନ୍ ତମକେ ନା? ଓ, ହଁ, ହଁ, ଦଉଛନ୍, ଦେସି, ଦେସି, ଦେସି। ଆଜ୍ ବି ପିଇଥିଲା ନା, ତାକେ ରେସପେକ୍ଟ ଟିକେ ଦେବାର୍ କେ ପଡ଼ବା ନା। ମୋର୍ 50 ଟଙ୍କା କମ୍ ହେଇଗଲା ବୋଲେ ଦେଲା ନା। ତୁମେ ପଇସା କେନୁ ଆନଲ? ସତ୍ କଥା କୁହ, ପଇସା ଆନଲ କେନୁ ତୁମେ? ଆରେ, ତୁଇ ଯେନ୍ ମୁଚଲା ତଲେ ନାଇଁ ରଖିଥିଲୁ କେଁ 100 ଟଙ୍କା, ହେଟାକେ ନେଲି। ଏ ବୁଆ, ଇ ମୁନୁଷ ଚୁରି ବି କଲାନ। ଦେଖ ଲୋ, ଦେଖ, ତୋର୍ ମୁନୁଷ ସାଙ୍ଗେ ମିଶିକି ନା ମୋର୍ ମୁନୁଷ ବରବାଦ ହେଇଗଲା। ହେ ଚୁରି ଶିଖଲାନ। ମୁଇଁ କାଣା କରମି? ଏ, କିଏ କାହାକେ ଚୁରି ଶିଖାଲା ବୋଲୁଛୁ? ମୋର୍ ଘଇତା କାଣା କହିଥିଲା ଯା ତୋର୍ ଘଇତାକେ ଚୁରି କରିକରି ଆନବୁ ଯା ବୋଲି? ଏ, ତମେ ଟିକେ ରହ। ମାଇଝି କଥା କହୁଛେ ଇନ ଆସିକିନା। ଦେଖୁଛ କି ନାଇଁ, କାଣା କହୁଛେ ମତେ? ମାଇଝି କହୁଛେ। ନିଜେ ତରେ କାଲି ଘୁଷୁରି ବିଲେଇ ନେ ତ ମତେ ଆସିକି ମାଇଝି କହିଲା। ଏ, କାହାକେ ଘୁଷୁରି କହିଲୁ ରେ? ତତେ କହିଲି, ତତେ କହିଲି, ତତେ କହିଲି, କାଣା କରୁଛୁ କହ? ତତେ କହିଲି। ମାର ନା ଲଗାओ, ମାର ନା ଲଗାओ, ମାର ନା ଲଗାओ। ମାର, ମାର ନା ଲଗାओ। ମାର ନା ଲଗାओ। ମାର ନା ଲଗାओ। ଆରେ ଶୁଣ ତ, ମାର ନା ଲଗାओ ବୋଇଲେ କେନେ? ତୋତେ ନା ଛାଡ଼ା ବୋଇଲେ। ଛାଡ଼ ଗୋ, ମତେ ଛାଡ଼, କାଣା? ଛାଡ଼। ଆରେ, ଛାଡ଼। ଛାଡ଼। ଘଇତାକେ ସମ୍ଭାଲିକି ରଖ। ତୋର୍ ବର୍ ଲାଗି ସବୁ ଏନ୍ତା ହେଲା, ତୁଇ ତୋର୍ ବରକେ ସମ୍ଭାଲି କରି ରଖ। ପଲା ରେ ମାଇପର୍ ଘୁଷୁରି ନେ ତ। ଏ ଚୁପ୍। ସବୁ ମହାକାଲର ନିଶା ଏ, ସବୁ ଭୋଲେ ବାବାର ନିଶା ଏ। ଭୋଲେ ବାବା? ହଁ। ତମେ ଭୋଲେ ବାବା ହୋ ନା? ହଁ। ତମେ ଯଦି ଭୋଲେ ବାବା ବୋଲେ ମୁଇଁ ତୁମର ବିଲେଇ ନାଇଁ, କୁକୁର ନାଇଁ, ଘୁଷୁରା ନାଇଁ ରେ, ମୁଇଁ ତୁମର ନାଇଁ, ଷଣ୍ଢ। ତୁମର ମାନକୁ ଠିକ୍ କହିଛୁ। ତୁମର ଇ ବୁଦ୍ଧି କରୁଛ, କାଣା ଲାଗି କରୁଛ? କାଣା କରୁଛ? କାଣା ଭାବୁଛ ନିଜକେ? ହଁ? କାଣା ଲାଗି ସବୁ ହେଲା? ଯା, ତୁ ପିଇବୁ ଯା, ପିଇବୁ ଯା। ହଁ? ଯା। ସବୁ ତୋର ଲାଗି ହଉଛେ, ସବୁ ଜାଣିଛୁ କି ନି? ସବୁ ତୋର ଲାଗି ହେଲା। ଇଟା ନାଇଁ କି ସବୁ ତୋର ବର୍ ଲାଗି ହେଲା, ବୁଝଲୁ? ଲାଗି ହେଲା, ତୋର ଲାଗି ହେଲା। ତୋର ଲାଗି ହେଲା। ତୋର ବର୍ ଲାଗି ସବୁ ତୋର ଲାଗି ହେଲା। ତୁଇ କାଣା। ମାନେ, ହଁ? ହେ ଭଗବାନ।